ܫܠܡܐ ܘܦܪܓܘܢܐ ܡܝܩܪ̈ܐ، ܒܫܝܢܐ ܕܚܕܪܝܬܘܢ ܬܚܪܙܬܘ ܚܕܬܘ ܕܝܘܡܐ ܕܗܝܐ. ܐܕܝܘܡ ܓܘ ܢܛܪܘܢܐ ܟܕܐܬܐ ܠܢ ܗܪܟܐ ܥܠܝܡ̈ܐ ܠܪܟܐ ܠܓܘܬܣܬܐ، ܢܝܢܝܘܣܬܐ ܕܝܘܣ، ܟܡܝܢܢ ܐܣܬܐ ܐܒܢ̈ܐ ܕܐܠܗܐ، ܝܥܢܝ ܛܠܝ̈ܐ ܫܡܝܢ̈ܐ. ܟܕܐܬܢ ܐܕܝܘܡ ܠܪܟܐ، ܗܪܟܐ 1 ܕܒܝܕܡܒܪܘ، ܟܠܝ ܗܪܟܐ ܨܘܒܢܐ ܕܪܝܕܐ. ܟܕܐܬܢ ܠܪܟܐ ܠܡܕܝܢܬܐ ܕܓܘܬܣܬܐ، ܣܡܝܢܢ ܬܚܪܙܬܐ ܝܘܡܐ ܕܗܝܐ ܥܡܝܗ، ܐܠ ܐܢܐ ܟܗܘܢ ܡܫܗܘܪ ܒܐܝܙܡܪܬܐ ܕܣܡܠܐ ܠܓܢ ܡܪܝ ܓܒܪܝܐܝܠ، ܐܝܙܡܪܬܐ ܒܘ ܚܝܠܐ ܕܐܠܗܐ، ܘܓܪܒ ܦܨܝܚܝܬܘܢ ܕܐܕܝܘܡ ܩܘܕܪܝܢܐ ܚܙܝܢܐ ܝܘܡܐ ܕܗܝܐ ܥܡܝܗ، ܗܪܟܐ ܒܡܕܝܢܬܐ ܕܓܘܬܣܬܐ. ܬܘܕܝ ܣܓܝ ܦܪܓܘܢܐ ܡܝܩܪ̈ܐ، ܥܘܕܘ ܢܛܪܝܢܐ ܕܐܬܢ. Hier ist Niños de Dios und hier ist unser Song für ܡܪܝ ܓܒܪܝܐܝܠ. ܐܚܢܐ ܟܠܢ ܐܒܪ̈ܐ ܘܒܢܘܬܐ ܕܡܪܝ ܓܒܪܝܐܝܠܢܐ. So lasst uns gemeinsam kämpfen. Seit dem 4. Jahrhundert war dieses Kloster gebaut, eine religiöse wie kulturelle Hochburg erbaut. Unter dem gnadenreichen Segen des heiligen Gabriels verwahrt, bis ins 21. Jahrhundert. Doch diese Zeit scheint vorbei. Kurdische Nachbardörfer des Klosters verbindet das, Christen aus der Südosttürkei zu vertreiben um jeden Preis. Drei Prozesse, um uns Christen in die Knie zu zwingen. Gott und der heilige Gabriel werden uns Hilfe bringen. Es steht auf dem Spiel unser Erbe, unser Kulturgut, unser Glaube, unsere Geschichte, unsere Sprache, unsere Existenz. All das lassen wir uns rauben. Ja, es steht auf dem Spiel unser Erbe, unser Kulturgut, unser Glaube, unsere Geschichte, unsere Sprache, unsere Existenz. All das lassen wir uns rauben. ܗܘܢܘ ܐܒܪܘ ܕܡܪܝ ܓܒܪܝܐܝܠܢܐ. ܐܒܪܘ ܕܡܪܝ ܓܒܪܝܐܝܠ. ܠܟܣܝܢܐ ܟܡܗܝܡܢܐ ܒܘ ܚܝܠܐ ܕܐܠܗܐ. ܗܘܢܘ ܦܪܬܐ ܕܡܪܝ ܓܒܪܝܐܝܠܢܐ. ܠܟܣܝܢܐ ܟܡܗܝܡܢܐ ܒܘ ܚܝܠܐ ܕܐܠܗܐ. Yo, ich halt fest an der Geschichte, die ich habe. Ich ball jetzt meine Faust und werd es wagen, zu sagen, was alle von euch nur denken im Herzen. Lasst es mich auch besitzen, ich werd sie jetzt umdrehen, die Scherben. Ey, das ist ܦܪܓܘܢܐ، ܢܛܪܝܢܐ، ܟܠܐ ܟܡܚܘܐ ܟܐܬܢ ܢܦܩܝ ܗܢܐ، ܒܫܝܢܐ، ܒܫܝܢܐ. ܡܕܥ ܪܘܚܘ، ܡܢܝ ܫܡܘ؟ ܐܢܐ ܫܡܝ ܣܘܢ ܐܝܓܘܢ. ܣܘܢ، ܗܕ ܡܢܐ؟ ܐܢܐ ܒܢܝܡܝܢ ܐܝܓܘܢ ܒܚܢܐ. ܒܫܝܢܐ ܒܢܝܡܝܢ. ܫܠܡܐ، ܐܢܐ ܦܠܘܪܝܢ ܕܪܝܢ ܒܡܬܐ. ܘܐܝ ܥܠܝܡܬܬܐ ܡܢܝ، wie ist dein Name? Christine. ܟܪܝܣܬܝܢܐ، ܒܫܝܢܐ ܐܬܝܬܘ. ܒܫܝܢܐ ܘܡܬܝܬܟܘ ܘܣܓܝ ܫܦܝܪ ܕܐܬܝܬܘ ܐܕܝܘܡ ܠܪܟܐ، ܕܚܕܪܝܬܘ ܠܡܬܚܪܙܬܐ ܝܘܡܐ ܕܗܝܐ. ܦܪܓܘܢܐ ܡܝܩܪܐ، ܟܝܬܘ ܫܡܫܐ، ܒܣ ܕܝܣ ܫܡܐ ܩܘܪܘܝܐ، ܡܠܘ ܣܬܘܝܐ ܒܐܠܡܢܝܐ، ܟܙܢܐ ܝܬܒܝܢܐ ܒܕܘܟܬܐ ܫܬܝܢܐ ܩܗܘܐ ܘܡܫܓܘܠܝܢܐ ܥܡ ܥܠܝܡܢ̈ܝ، ܕܗܘܢ ܡܫܗܘܪ ܒܐܝܙܡܪܬܐ ܒܘ ܚܝܠܐ ܕܐܠܗܐ ܕܣܡܐ ܠܓܒܢܐ ܕܡܪܝ ܓܒܪܝܐܝܠ. ܬܘܕܝ ܣܓܝ ܦܪܓܘܢܐ ܡܝܩܪܐ، ܦܘܫܘ ܥܡܝܢܐ، ܡܫܓܘܠܝܢܐ ܥܡ ܥܠܝܡ̈ܐ ܫܦܝܪ̈ܢܝ، ܬܘܕܝ ܣܓܝ. ܦܪܓܘܢܐ ܡܝܩܪܐ، ܐܢܐ ܩܐ ܝܬܒܝܢܐ ܫܡܐ ܫܬܠܢ ܗܪܟܐ ܩܗܘܐ، ܘܟܒܥܢ ܒܩܡܝܬܐ ܥܠܝܡ̈ܐ ܡܕܥܝ ܪܘܚܝܗ ܠܡܦܪܓܘܢܐ، ܒܘܕܝܢܐ ܗܪܟܐ ܒܘ ܦܠܘܪܝܢ. ܦܠܘܪܝܢ، ܒܫܝܢܐ ܐܬܬ، ܟܝܒܘܟ ܒܩܡܝܬܐ ܡܕܥܬ ܠܢ ܡܐܝܟܐ ܐܬܬ ܘܐܡܘܟ ܒܒܘܟ ܡܐܝܟܐ ܢܐ. ܐܢܐ ܦܠܘܪܝܢ ܕܪܝ، ܒܡܬܐ ܐܪܟܚܘܝܢܐ، ܟܐܬܢܐ ܡܓܘܦܝܢܓܢ، ܐܡܝ ܘܒܒܝ ܣܬܐ ܐܬܪܐ ܐܪܟܚܘܝܢܐ. ܐܢ ܫܐ ܐܠܗ ܐܘ ܕܪܒܐ ܡܠܚ ܠܗ ܛܒܐ ܥܡܝܟܘ، ܥܠ ܟܬܒܐ ܬܠܓܐ ܡܝܕܘܢܐ ܐܕܝܘܡ ܒܣܝܡܐ ܝܘ، ܒܣ ܛܒܐ ܡܠܚ ܠܗ ܥܡܝܟܘ. ܐܝ، ܐܫܪ ܫܦܝܪܐ ܗܘܐ ܐܘ ܕܪܒܐ ܘܐܘ ܒܝܬܐ ܛܒܐ ܗܘܐ، also ܠܐ ܬܘܐ ܚܪܒܐ ܘܠܐ ܒܗ. ܣܓܝ ܫܦܝܪ، ܥܘܡܪ ܒܝܬܝܟܘ ܘܬܘܕܝ ܣܓܝ ܕܐܬܝܬܘ ܐܕܝܘܡ ܓܒܢܐ ܕܣܘܪܝܘܣܐ ܕܩܨܘܨܝ ܠܪܟܐ. ܡܫܬܠܝܢܐ ܐܘ ܣܘܢ ܣܬܐ ܕܡܕܥ ܪܘܚܗ ܠܡܦܪܓܘܢܐ. ܣܘܢ، ܡܠܐ ܡܐܝܟܐ. ܒܫܝܢܐ، ܐܢܐ ܫܡܝ ܣܘܢ ܐܝܓܘܢ ܝܘ، ܡܕܠܡܢܗܘܣ ܢܐ، ܐܡܝ ܘܒܒܝ ܣܬܐ ܐܪܟܚܘܝܢܐ، ܗܘܟܐ. ܡܕܠܡܢܗܘܣ، ܗܕ ܣܬܐ ܒܘܬܪܝܢܐ ܐܬܬ ܠܐ؟ ܐܝ، ܒܘܬܪܝܢܐ ܐܬܝܢܐ، ܒܘܬܪܝܢܐ. ܬܘܕܝ. ܗܘܝܬܘ ܡܫܗܘܪ ܓܠܒܐ ܒܐܝܙܡܪܬܐ ܕܣܡܟܘ ܠܡܪܝ ܓܒܪܝܐܝܠ، ܥܠ ܗܘܝ ܥܘܕܐ محكمة ܥܠ ܡܪܝ ܓܒܪܝܐܝܠ، ܫܡܐ ܕܐܝܙܡܪܬܐ ܒܘ ܚܝܠܐ ܕܐܠܗܐ. ܟܒܟܘ ܫܡܐ ܕܡܝܬܘ ܠܗ ܐܝܡܐ ܡܚܬܟܘ ܒܩܪܥܝܟܘ، ܗܘܠܟܘ ܝܘܪܢܝܘ، ܕܡܝܬܘ ܟܒܥܝܢܐ ܣܡܝܢܐ ܙܡܪܬܐ ܠܡܪܝ ܓܒܪܝܐܝܠ. ܐܚܢܢ ܣܬܐ ܚܙܐ ܠܢ ܡܢ ܗܘܝ ܡܪܝ ܓܒܪܝܐܝܠ ܘܚܘܬ ܟܡܝ ܘܒܝܬ ܚܕ ܟܐܕܢ ܗܘܐ ܐܝܙܡܪܬܐ، ܩܐ ܐܢܫ̈ܐ ܟܡܥܝ، ܡܢ ܓܘܪܐ ܬܡܐ ܗܘܐ ܠܬܫܘ، richtig ܝܐܟܬܟܡܝ. ܘܗܘܟܐ ܗܘ ܒܝܬ ܟܐ ܟܝܕܢ ܘܐ، ܕܫܡܥܝ ܐܢܘܫܐ، ܐܚܢܐ ܐ Jugendliche، ܐ ܥܠܝܡ̈ܐ ܡܢ ܟܘܝܟܡܝ ܗܘܟܐ. ܦܠܘܪܝܢ، ܐܡܝܟܘ ܒܒܝܟܘ ܡܪܝܣܘ ܡܘ ܙܡܪܬܘ، ܐܘ ܗܬܘ ܡܓܒܝܟܘ ܡܪܟܘ ܟܒܥܝܢܐ ܣܡܝܢܐ؟ ܠܐ، ܐܫܪ ܐܚܢܐ ܡܢ ܪܘܚܝܢܐ ܣܝܡܘܠܢ. Also ܢܘܫܐ ܠܐ ܡܪܠܠܢ ܣܘܡܘ ܠܐ، einfach ܐܚܢܐ ܡܪܠܢ ܠܐ ܬܝܘ ܛܘ ܡܢ ܕܟܘ ܣܝܡܝ ܐܢܘܫܐ ܬܡܐ، ܢܩܐ ܡܪܠܢ ܐܚܢܐ ܣܝ ܗܪ ܟܓ ܠܘܙܡ ܣܡܝܢܐ ܡܕܐ، ܬܩܐ ܐܢܐ ܘܥܐ ܡܫܘܡܚ. ܣܘܢ ܐܡܐ ܝܠܗ، ܝܥܢܝ ܐܘ ܬܟܣܬ ܡܢ ܟܬܘܠܗ ܕܝ ܙܡܪܬܝܐ؟ ܟܠ ܚܕ ܗܘ، ܗܝ ܡܢ ܟܘ ܙܘܡܪ ܗܝ ܟܬܘܠܗ ܗܘܟܐ. ܐܘܢܐ ܟܬܘܠܝ ܕܝܕܝ ܘܒܢܝ ܕܝܕܗ، ܟܪܝܣܬܝܢܐ، ܘܗܢܘ ܐܡܐ ܝܠܗ ܕܝ ܟܪܝܣܬܝܢܐ ܘܨܠܝܒܐ ܡܢ ܦܘܠܢܕܘܦ ܟܬܝܒܝܠܗ، ܘܕܝܕܗ ܣܬܐ ܗܝ ܟܬܝܒܝܠܗ ܗܘܟܐ. ܓܠܒܐ ܫܦܝܪܐ، ܡܝܪܐ ܓܠܒܐ ܫܦܝܪܐ ܕܟܘ ܫܘܓܠܝܬܘ ܥܡ ܚܕ̈ܕܐ ܘܕܟܘ ܡܥܘܢܝܬܘ ܚܕ̈ܕܐ ܣܬܐ. ܡܫܝܠܘܢܘ، ܡܩܐ ܗܘܠܟܘ ܢܘܣܝܘܢܘ، ܝܥܢܝ Erfahrung ܒܘ ܡܘܙܝܟ؟ ܐܝܡܐ ܒܕܝܠܟ ܒܘ ܡܘܙܝܟ، ܡܫܝܠܝܢܐ ܘܣܘܢܘ؟ ܟܘܡܢܘ ܓܒܝ ܗܘܢ 4 ܫܢ̈ܐ ܥܕܘ ܣܡ ܡܘܙܝܟ، ܗܘܟܐ، ܥܕܘ ܡܫܬܘ، ܫܬܘ ܥܕܘ ܟܬܠܢ ܐܝ ܓܪܘܦ، ܐܝ ܓܘܕܘ، Niños de Dios، ܐܡܐ ܚܒܪܘܢܝܕܝ، ܒܢܝ، ܦܠܘ، ܟܪܝܣܬܝܢܐ، ܟܝܬܫ ܟܡܐ ܚܪ̈ܢܐ، ܕܘܡܢܘ ܐܫܡܝܐ، ܝܥܩܘܒ ܡܢ ܟܝܠ، ܓܢܝܢ ܡܢ ܦܪܢܟܦܘܪܬ ܘܓܒܪܝܐܝܠ ܡܢ ܒܝܒܪܐ، ܘܗܢܝ ܝܢܐ ܟܠܢ ܥܡܝܢ ܥܕܘ. ܫܦܝܪܐ ܓܠܒܐ. ܡܫܝܠܘܢܘ ܥܕܘ ܐܘܢܘ ܥܘܠܢܐ ܩܐ ܟܘ ܫܡܥܘܢܘ ܐܘ ܫܡܘ Niños de Dios. ܦܠܘܪܝܢ، ܐܘ ܫܡܢܘ ܡܢ ܡܥܢܐ ܟܬܠܗ، ܡܐܝܢܐ ܠܫܢܘ ܝܘ؟ ܐܘ ܫܡܢܘ ܐܘ ܫܦܢܫ ܝܘ، auf Deutsch ܟܘܡܝܠܗ ܒܘܠܡܢܝ Kinder Gottes، ܒܣܘܪܝܘܝܐ ܝܥܢܝ ܐܒܢܐ ܕܐܠܗܐ. ܛܠܝܐ، ܟܒܢܘ ܡܝܢܐ ܣܬܐ ܛܠܝܐ ܫܡܝܘܢܐ. ܓܠܒܐ ܣܓܝ ܫܦܝܪ. ܦܪܓܘܢܐ ܡܝܩܪܐ، ܓܠ ܠܘܙܡ ܐܘ ܫܡܘ ܡܬܟܫܘܢܘ ܕܘܟܬܝ. ܟܠܐ ܐܘ ܒܢܝ ܟܘܚܠܗ ܐܘ ܫܡܘ ܓܠܝܕܘ. ܪܚܡܠܗ ܕܘܟܬܬ̈ܐ. ܡܫܓܘܠܝܢܐ ܥܡܝ ܟܪܝܣܬܝܢܐ ܣܬܐ ܘܥܡ ܐܘ ܒܢܝ ܘܐܫ ܓܡܕܘܡ ܐܘ ܝܘܡܝܕܢ ܥܡ ܥܠܝܡܢܝ ܕܣܡܗ ܡܝܪܐ ܫܦܝܪܐ ܠܝ ܣܘܪܝܘܝܬܘ ܘܠܝ ܐܡܬܘ، ܬܘܕܝ ܣܓܝ، ܡܬܟܫܘܢܘ ܕܘܟܬܝ ܘܚܘܙܝܢܐ ܐܘ ܒܢܝ ܘܟܪܝܣܬܝܢܐ ܡܢ ܡܚܟܝܠܢ. ܦܪܓܘܢܐ ܡܝܩܪܐ، ܡܕܓܫܠܝ ܕܘܟܬܝ، ܟܠܐ ܐܘ ܒܢܝ ܗܪܟܐ ܘܐܝ ܟܪܝܣܬܝܢܐ. ܐܝ ܟܪܝܣܬܝܢܐ ܠܝܒܐ ܡܫܓܘܠܘ ܠܫܢܘ ܣܘܪܝܘܝܘ، ܠܫܢܘ ܥܪܒܝܘ، ܒܣ ܓܡܣܡܚܝܢܐ ܠܢ ܡܫܓܘܠܝܢܐ ܥܡܐ ܒܐܠܡܢܝ. ܟܪܝܣܬܝܢܐ، ich hab gesagt, dass du leider kein Aramäisch sprechen kannst. ܒܫܝܢܘ ܓܠܒܐ ܕܐܬܬ ܐܕܝܘܡ ܠܗܪܟܐ ܠܝ ܬܚܪܣܘ ܗܪܟܐ ܒܓܘܬܪܣܠܘ. ܐܝܕܪ ܒܘ ܗܬ ܦܨܝܚܝܬܘ ܗܬ ܟܬܬ ܐܕܝܘܡ ܗܪܟܐ؟ Nach Gütersloh, Kreis Gütersloh, nach Rheda seid ihr gekommen. Wie geht es dir? Freust du dich, dass du hier bist? Ja, mir geht's gut. Ja, ich freue mich voll, hier zu sein. ܓܠܒܐ ܦܨܝܚܝܬܘܢ ܕܐܬܝܘܢܘ ܐܕܝܘܡ ܠܗܪܟܐ، ܓܠܒܐ ܒܣܝܡܘܝܘ ܗܪܟܐ. Du hast ja auch bei dem Song mitgemacht, ܒܘ ܚܝܠܘ ܕܐܠܗܐ، für Mor Gabriel. Guck mal, jetzt komme ich durcheinander, weil ich Deutsch spreche. ܗܬ ܣܬܐ ܡܫܘܬܦܐ ܝܠܟ ܒܝ ܙܡܪܬܘ ܒܘ ܚܝܠܘ ܕܐܠܗܐ، ܒܝ ܙܡܪܬܘ ܕܡܘܪ ܓܒܪܝܐܝܠ. ܚܣܝ ܐܢܐ ܩܐ ܟܘܡ ܓܠܛܘܢܐ، ܥܠ ܟܘܡ ܡܫܓܘܠܘܢܐ ܐܠܡܢܝ. ܡܢ ܫܟܠ ܢܘܣܝܘܢܘ ܗܘܝܠܟ ܕܙܡܪܠܟ ܒܘ ܣܘܪܝܘܝܘ؟ ܥܠ ܐܘܢܘ ܫܡܝܥܘܢܘ ܟܘ ܙܡܪܬ ܒܐܢܓܠܝܙܝ، ܐܝܕܪ ܒܘ ܝܠܟ ܐܘ ܙܡܘܪܘ ܒܘ ܠܫܢܘ ܣܘܪܝܘܝܘ؟ Ja, bevor ich singen konnte, musste ich erstmal die Aussprache üben und es hat schon eine Zeit lang gedauert, weil ich ܒܒܕܐ ܒܘ ܙܡܘܪܘ ܣܘܪܝܘܝܘ، ܟܘ ܠܙܡ ܘܐ ܕܪܫܘܢܘ ܐ ܚܒܪ̈ܐ. Danach ging schon. ܡܕܘܝܠܗ ܓܠܒܐ ܙܒܢܘ ܐܘ ܕܪܫܘ، ܥܠ ܟܬܘܝܢܐ ܐ ܚܒܪ̈ܐ ܥܣܩܐ. ܒܣ ܗܕܝ ܗܕܝ ܝܠܝܦܘܝܢܘ. Kannst du dich einmal ausführlich auch vorstellen, woher du kommst, woher du jetzt gekommen bist? Das haben wir noch gar nicht gesagt. Ich bin Christine Saatchi, ich komme aus Pfullendorf. Meine Eltern kommen aus dem Dorf Asich. Ich habe zwei Geschwister. ܫܡܝ ܟܪܝܣܬܝܢܐ ܝܘ ܘܐܬܝܘܢܘ ܡܢ ܦܘܠܢܕܘܪܦ. Ja, genau. ܐܡܝ ܘܒܒܝ ܡܝܩܪܝܬܘ ܕܗܙܟ ܝܢܐ. ܘܟܬܠܝ ܬܪܝ ܐܚܘܢܘܢ̈ܐ. ܡܐܟܐ ܣܬܐ ܠܝܒܟ ܣܘܪܝܘܝܘ؟ Wie ist es dazu gekommen? ܗܘܟܐ ܝܘ. ܐܘܢܘ ܫܡܝܥܘܝܢܘ ܕܚܕܝܪܬ ܗܘܐ ܒܘ ܦܪܣ ܚܘܙܒܘ ܒܩܘܙܝܡ ܕܐܢ ܐܠܡܢ، ܒܘ ܡܘܪܘܝܘ ܒܦܘܦ ܣܬܐܪܣ. ܐܝܕܪ ܒܘ ܡܠܟ ܗܘܐ ܠܗ ܬܡܐ ܥܡܟ؟ ܟܬܠܝ ܚܠܡܘ ܕܗܝܘܢܘ ܙܡܪܬܘ. ܘܡܓܪܒ ܗܘܐ ܠܝ ܡܝܕܘܢܘ ܐܘ ܡܟܢܘ ܒܘ casting show. ܐܙܝܠ ܬܡܘ ܒܣ ܠܐ ܢܓܚ. Du warst die 11., ne? Also in Rost. ܒܣ ܐܘܢܘ ܫܡܝܥܘܢܘ ܛܒܐ ܡܠܟ ܠܗ، ܡܕܠܟ ܐܘ ܕܪܓܘ ܕ11. ܗܘܟܐ ܝܘ. ܓܠܒܐ ܛܒܐ. ܒܣ ܐܠܢ ܣܬܐ ܓܠܒܐ ܛܒܐ ܝܘ ܕܠܐ ܡܩܝܙܠܟ ܐܘ ܡܘܪܘܝܘ ܕܘ ܦܘܦ ܣܬܐܪܣ، ܥܠ ܐܢܐ ܩܐ ܟܒܢ ܫܡܥܝܢܐ ܩܘܠܟ ܓܒܢ ܓܒܐ ܣܘܪܝܘܝܐ ܥܡ Niños de Dios. إن شاء الله ܕܚܘܙܝܢܐ ܠܟ ܓܠܒܐ ܟܘܪܐ. ܐܕܝܘܡ ܣܬܐ ܓܕ ܫܡܥܝܢܐ ܩܘܠܟ، ܥܠ ܐܬܝܠܢ ܙܡܝܢܘܬܘ ܡܢ ܡܪܬܝܢ ܒܐܡܢ، ܕܓܘܪܫܝܢܐ ܙܡܪܬܘ ܓܒܗ ܒܘ ܣܬܘܕܝܘ ܒܠܫܢܘ ܣܘܪܝܘܝܘ. ܡܢ ܟܘܡ ܐܬ ܥܠ ܐܘ ܡܝܕܢܘ؟ Es wird wieder so ein Problem sein mit der Aussprache, aber ܒܠܟܐ ܕܝܙ ܟܬܒܝܠܝ ܩܛܪ̈ܐ ܒܚܒܪ̈ܐ، ܒܣ ܟܡܢܐ ܩܕܪܢܐ. ܡܐ ܗܫܟܐ ܐܝܬܠܟ ܚܠܡܐ ܠܘ ܙܒܢܐ ܕܥܬܝܕ؟ ܐܘ ܗܫܟܐ ܒܥܬ ܬܘܐ ܙܡܪܬܐ؟ ܟܡܢܐ ܥܘܡܪܟ 17 ܫܢ̈ܐ. ܐܘ ܟܡܐ ܕܠܘ ܟܒܥܢܐ ܬܝܘܢܐ ܙܡܪܬܐ، ܐܘ ܙܡܘܪܐ ܥܡܣܪܝܐ ܒܣ ܐܠܝ، ܐܘ ܟܐ ܒܥܬ ܣܝܬ ܩܪܐ ܕܡܕܪܫܬܐ ܥܠܝܬܐ؟ Ja, also ich nehme ja zurzeit Gesangsunterricht und ich verfolge diesen Ziel auch, also ich mache das schon so mit der Musik, wird nie für mich sterben. ܐܘ ܙܡܘܪܐ ܐܠܝ ܢܝܫܘܝܐ. ܐܘ ܟܡܠܟܢܐ ܒܣܪܐ ܕܘ ܢܝܫܢܐ. ܒܣ ܐܝܢܐ ܩܐ ܕܠܘ ܝܢܐ مشهور ܒܒܪܝܣܐ، ܐܠܝ ܣܝ ܓܠܒܐ ܙܡܪܢܐ ܥܡ Niños de Dios. ܒܣ ܟܒܥܢܐ ܣܝܬ ܩܪܝܢܐ ܐܘ ܣܝܡܢܐ ܨܢܥܐ. ܚܙܝܢܐ. Vielleicht auch studieren, mal sehen. Du nimmst Gesangsunterricht. ܟܐܡܪܐ ܬܪܓܐ ܕܘ ܙܡܘܪܐ. ܟܡܐ ܟܪ̈ܐ ܒܫܒܬܐ ܟܐܡܪܐ ܬܗܪܓܐ؟ Also einmal in der Woche und also es sind viermal im Monat. ܢܩܐ ܒܫܒܬܐ، ܟܠ ܢܩܐ ܫܘܚܬܐ. ܐܡܟ ܘܒܒܟ ܟܡܥܕܪܝ ܠܟ ܒܘ ܡܕܢܐ؟ ܐܝ، ܟܡܥܕܪܝܠܝ. ܕܡܝܢܐ ܠܝ ܐܡܐ ܘܠܘ ܒܒܐ ܬܘܕܝ ܓܠܒܐ ܕܟܡܥܕܪܝܬܘ ܐܝ ܟܪܝܣܬܝܢܐ. Dass sie weiterkommt gesanglich. Sehr, sehr gut. Dann widme ich mich mal dem Benny. Benny, ܫܠܡܐ، ܒܚܝܪ ܐܬܬ. ܬܘܕܝ ܒܫܝܢܐ. ܟܐ ܒܚܬܐ ܐܫܡܥ ܡܢ ܥܕ ܪܘܚܘܟ ܠܢ ܦܪܓܢ̈ܐ ܛܘ، ܡܝܟܐ ܐܬܬ ܘܐܡܟ ܘܒܒܘܟ ܡܝܟܢ̈ܐ. ܐܢܐ ܒܢܝܡܝܢ ܐܝܓܘܢ ܕܒܚܢܐ ܟܘܡܝܠܢ، ܡܐ ܐܪܟܚ ܟܣܝܢܐ ܐܡܝ ܒܒܝ ܐܪܟܚܘܝܐ ܝܢܐ، ܝܐ، 20 ܫܢ̈ܐ ܝܢܐ ܟܣܡܢܐ ܡܘܙܝܟܐ ܥܡ Niños de Dios، ܦܨܝܚܘܝܐ ܝܢܐ ܥܠ ܗܘܟܐ. ܡܐܝܢܐ ܡܕܝܢܬܐ ܐܬܬ ܡܪܟܐ ܡܐܠܡܢܝܐ؟ ܡܐ ܓܘܦܝܢ ܟܣܝܢܐ، ܥܡ ܦܠܘܓܝ ܐܢܐ ܩܠܥܠܢ ܡܐ ܬܡܐ ܠܐܪܟܐ، ܝܪܝܟܐ ܐܘ ܕܪܒܐ، ܡܐ ܛܘܒܐ ܒܣܝܡܐ ܝܪܟܐ، ܟܐ ܒܦܫܢܐ ܝܪܟ ܕܒܚܬ ܗܘܟܐ، ܝܥܢܝ ܟܝܒܢ. ܒܫܝܢܐ ܐܬܝܬ ܘܒܫܪܠܐ ܦܨܝܚܘܝܐ ܝܢܐ ܥܡܟܘ. ܒܢܝ، ܟܐ ܒܚܬܐ ܐܫܡܥ ܡܚܟܬ ܠܝ ܥܠ ܐܝ ܓܘܕܐ. ܐܝܡܐ ܣܡܟܘ ܐܝ ܓܘܕܐ Niños de Dios؟ ܡܩܡ ܫܬܐ ܒܕܐܠܢ، ܐܘ ܣܘܢ ܘܝܥܩܘܒ ܝܥܩܘܒ، ܓܘܢܝ ܓܝ ܟܘܡܪܠܗ ܪܘܚܐ، ܦܬܚܐ ܝܥܢܝ ܐܘ ܫܡܢܐ، ܘܐܘܢܣ ܕܐܢܐ ܗܢܝ 5 ܫܢ̈ܐ ܟܣܡܢܐ rap music. ܘܚܙܠܗ ܐܢܐ ܟܣܡܢܐ ܣܘܪܝܝܐ ܝܢܐ، ܗܢܟ ܣܘܪܝܝܐ ܝܢܐ، ܘܠܝܬ ܒܐܠܡܢܝܐ ܣܘܪܝܝܐ group ܕܘܡܝܢܐ ܟܕ ܐܚܢܐ، ܐܚܢܐ ܥܩܡܘܝܐ ܝܢܐ ܘܥܠ ܗܘܟܐ ܦܬܚܠܢ، ܘܗܢܟ ܣܢܐ ܡܕܐ ܒܣܪ ܐܢܐ ܠܝ group، ܐܝ ܟܪܝܣܬܝܢܐ ܘܦܠܘܓܝܢ ܘܗܘܟܐ ܗܘܠ ܥܕܐ ܫܒܚܢܐ، ܗܘܟܐ ܝܥܢܝ. ܡܢ ܦܝܠܢܐ ܟܬܟܘ، ܝܥܢܝ ܟܙܘܟܘ ܠحفلات ܟܙܡܪܝܬܘ، ܐܘ ܒܣ ܟܒܥܝܬܘ، ܟܡܝܬܘ ܟܣܡܝܢܐ ܙܡܪܝܘܬܐ ܟܡܚܬܝܢܐ ܒܘ تلفزيون ܐܠܢ ܒܣ ܝܘܟ، ܐܘ ܩܘܪܝܢܐ ܚܘܪ ܠحفلة ܟܕܘܬܝܬܘ؟ ܐܝ، ܠܐ، ܝܥܢܝ ܠܐ ܓܠܘܙ ܡܬܦܟܢܐ ܕܘܣܝܢܐ direkt. Kein Problem ܟܕ ܐܠܡܢܝ ܟܐܡܪ. ܡܢ ܢܣܝܘܢܐ ܗܘܠܟܘ، ܡܢ Erfahrung ܗܘܠܟܘ ܥܠ حفلات؟ ܝܐ، حفلات، ܝܥܢܝ ܠܐ ܓܠܒܐ ܙܡܪܠܢ ܥܠ حفلات، ܐܢܓܢ ܟܐ ܒܝ ܕܡܢܐ ܡܕܐ، ܗܘܟܐ، ܝܥܢܝ. ܓܠܒܐ ܠܐ ܒܝܘܥ ܗܘܠ ܥܕܐ. ܫܡܥܘܢܐ ܗܬ ܓܠܒܐ ܟܪܚܡܬ ܟܬܒܬ ܐܙܡܪܝܘܬܐ. ܐܘ ܣܘܢ ܣܝ ܓܠܒܐ ܟܪܚܡ، ܐܚܪ̈ܢܐ ܣܝ ܓܠܒܐ ܟܪܚܡܝ. ܒܣ ܐܢܐ ܦܪܩ ܠܝ ܟܡܢܐ ܗܬ ܙܝܬܢ ܡܐ ܟܠܗ ܟܪܚܡܬ ܟܬܒܬ ܡܠܐ. ܫܪܠܐ ܝܘ ܡܕܢܐ؟ ܐܝ، ܟܘܟܘܣܢܐ ܐܝܟܣܘܬܘ، ܝܥܢܝ ܗܘܟܐ ܟܪܚܡܢܐ ܟܡܓܓܢܐ ܣܢܐ ܓܠܒܐ. ܝܥܢܝ ܐܘ ܓܓܘܠܐ ܘܐܘܟܣܘ ܘܥܝܢܝ ܟܡܬܦܟܢܐ ܓܠܒܐ. ܥܠ ܗܘܟܐ ܣܢܐ ܒܠܟܐ ܟܡܬܦܟܢܐ ܥܠ ܡܕܢܐ، ܐܚܪ̈ܢܐ ܟܘܡܝ ܝܩܘܪܐ ܟܘܣܘܢܐ، ܐܢܐ ܟܡܢܐ ܐܘܟܣܘ ܘܚܕܘܗܢܐ ܟܡܬܦܟܪܬ. ܢܩܕ ܡܬܦܟܪܬ ܐܕܝܘܡ ܡܩܐ ܫܦܝܪܐ ܝܘܡܐ، ܟܐ ܒܘܟ ܟܬܒܬ ܗܢܐ، ܐܡܐ ܟܡܐ ܢܫ̈ܐ ܟܘܡܝ ܝܩܘܪܐ، ܐܢܐ ܟܡܢܐ ܚܝܦܐ. ܗܘܟܐ ܝܥܢܝ. ܒܫܪܠܐ ܟܡܚܘܐ ܟܬܠܘܟ ܡܘܗܒܬܐ ܠܘ ܡܕܢܐ، ܒܣ ܥܠ ܐܘ ܣܘܪܝܝܐ ܠܐ ܟܘܬܐ صعب ܒܘ ܣܘܪܝܝܐ ܟܬܒܬ ܡܠܐ؟ ܐܚܢܐ normal ܒܘ ܐܠܡܢܝ ܟܣܡܝܢܐ ܐܝ ܡܘܙܝܟ. ܘܝܥܢܝ ܒܐܠܡܢܝ ܥܕܘ ܓܕ ܣܡܝܢܐ ܙܡܪܬܐ ܐܕܝܘܡ. ܝܥܢܝ normal ܒܘ ܐܠܡܢܝ، ܐܡܐ ܟܘܒܥܝܢܐ ܣܢܐ ܐܓܢ ܐܢܐ ܫܝܙܢ ܫܡܥܝ ܒܘ ܣܘܪܝܝܐ ܣܢܐ ܡܢ ܟܝܒܢ. ܐܕܝܘܡ ܐܬܠܟܘ ܙܡܝܢܘܬܐ ܡܐ ܡܬܝܢ ܒܡܢ، ܠܐ؟ ܐܡܪܠܗ ܠܝ ܠܘ ܡܬܝܢ ܒܡܢ، ܐܡܪ ܬܪܘܬܢ ܥܠܡܐ، ܓܘܪܫܝܢܐ ܙܡܪܬܐ. ܡܢ ܙܡܪܬܐ ܡܚܕܪܟܘ ܓܙܢܐ ܐܕܝܘܡ ܠܣܬܘܕܝܘ؟ ܐܘ ܫܡܐ ܕܝ ܙܡܪܬܐ ܛܠܝܐ ܫܡܝܢܐ، ܘܐܘ ܣܘܢ ܘܦܠܘܓܝܢ ܐܝ ܟܪܝܣܬܝܢܐ ܘܐܢܐ ܟܙܡܪܝܢܐ ܥܠܗ، ܘܥܠ ܕܡܝܢܐ ܢܩܕ ܟܣܝܒܘܠܢ ܣܢܐ ܡܬܦܟܪܠܢ ܥܠ ܐܢܐ ܫܘܚܐ ܟܚܙܝܢܐ ܟܘܟܣܒܝܢܐ. ܐܚܢܐ ܡܫܟܠ ܟܡܬܦܟܪܝܢܐ، ܐܚܪ̈ܢܐ ܡܫܟܠ ܟܚܙܝܢܐ. ܗܘܟܐ ܐܝ مسألة ܕܣܪܝܐ ܩܘܠ ܪܘܚܝܐ ܕܡܝܢܐ ܠܐ؟ ܒܣ ܟܒܥܝܬܘ، ܟܣܡܝܬܘ ܡܕܢܐ ܘܡܘܙܝܟ ܣܘܪܝܝܐ، ܟܒܥܝܬܘ ܕܒܝܬܘ ܡܕܐ ܠܝܡܬܐ. ܓܠܒܐ ܫܦܝܪܐ، ܣܓܝ ܫܦܝܪ، ܟܛܪܝܢܐ ܥܘܕܐ ܐܫ ܕܐܟܠܝܬܘ ܘܫܬܝܬܘ ܡܕܐ، ܘܒܬܪ ܟܕܡܝܢܐ ܐܫ ܓܠܝܐ، ܚܙܝܢܐ ܗܝܕܪ ܒܘܫ ܟܡܕܐܡ ܘܝܐ ܡܕܢ، ܦܪܓܘܢ̈ܐ ܡܝܩܪ̈ܐ، ܦܘܫܘ ܥܡܢܐ. ܦܪܓܘܢ̈ܐ ܡܝܩܪ̈ܐ، ܐܝܟ ܕܟܚܙܝܬܘ ܠܐܬܝܡܝ ܥܠܝܡ̈ܐ ܥܠܝܡ̈ܬܐ ܕܟܪܘܚܡܝ ܥܠܝܡܢܝ، ܫܡܥܝ ܐܕܝܘܡ ܥܠܝܡܢܝ ܕܐܬܢ ܡܕܘܟܬܐ ܪܚܩܬܐ ܠܐܪܟܐ، ܠܓܘܬܣܠܘ، ܘܟܡܫܝܠܢܐ ܥܠܝܡܢܝ ܒܩܝ ܐܬܢ، ܡܫܝܠܝܢܐ ܐܝ ܡܪܝܐ، ܐܝ ܡܪܝܐ ܟܘܕܥܠܐ، ܒܫܝܢܐ ܡܪܝܐ، ܗܝܕܪ ܒܘܗܬ. ܒܫܢܐ. ܩܝ ܐܬܬ ܐܕܝܘܡ ܠܐܪܟܐ، ܡܐܝܟܐ ܟܘܕܥܬ Niños de Dios؟ ܝܐ ܙܡܪܐ ܐܝ ܙܡܪܬܐ ܕܡܪܝ ܓܒܪܝܐܝܠ ܘܓܠܒܐ ܢܝ ܚܡܠܝ ܘܡܐܟܐ ܐܬܝܢܐ ܠܐܪܟܐ. ܬܘܕܝ ܓܠܒܐ. ܐܢܐ ܩܐ ܒܢܝ ܗܬ ܡܟܡܬ، ܐܝܢܐ ܩܕ ܟܚܙܬ ܐܘܟܐ ܥܠܝܡ̈ܐ ܥܠܝܡ̈ܬܐ ܘܟܘܬܠܗ ܟܝܦ، ܟܪܘܚܡܝ ܙܡܪܬܬܟܘ، ܡܟܡܬ ܥܠ ܡܕܢܐ، ܡܠܝ ܐܪܚ ܫܝܕܘܟ، ܝܥܢܝ ܕܐܢܐ ܓܦܝܠܗ ܡܫܟܠܐ. ܐܘܟܝ، ܠܒܝ ܟܡܘܚܐ، ܥܘܕܐ ܒܝܠ ܡܫܟܠܬܐ ܐܚ ܒܣ ܠܐ، ܝܥܢܝ، ܓܠܒܐ ܦܨܝܚܐ ܝܢܐ ܐܓܢ ܟܚܙܝܢܐ ܢܫ̈ܐ ܟܘܣܢ ܗܘܟܐ ܟܒܥܝ ܚܙܢܢ، ܝܥܢܝ، ܠܒܝ ܕܡܢܘ، ܓܠܒܐ ܦܨܝܚܐ ܝܢܐ. ܐܝܢܐ ܩܐ ܕܡܝܢܢ ܠܐ ܥܠܝܡ̈ܬܐ، ܦܩܘܬ ܝܬܒܝ ܥܡܝܢܐ ܕܒܥܝ، ܘܟܡܢܐ Christine, ich hab gesagt, die Mädels, die Jungs und Mädels haben sich so viel Mühe gemacht, hier hinzukommen, um euch zu sehen. Es ist eine Ehre. Wie wär's, wenn du uns aus deinen Popstars-Zeiten etwas auf Englisch singst? Ja. Ne, wir sind ja hier unter uns, das sind ja eure Fans. ܥܠ ܐܝ ܚܘܒܐ ܕܥܠܝܡ̈ܐ ܥܠܝܡ̈ܬܢܝ ܕܐܬܢ ܕܚܙܢ Niños de Dios، ܟܛܪܝܢܐ ܥܘܕܐ ܐܝ ܟܪܝܣܬܝܢܐ ܙܡܪܐ ܐܫܡܐ ܩܠܐ ܫܡܘܐ ܐܝܟ ܕPopstars. ܕܒܝܢܐ ܠܗ ܡܝܟܪܘܦܘܢ، ich geb dir das Mikrofon und tob dich aus. Okay, was? Ja. Sometimes life, it is a river and it drowns the tender reed. Sometimes love, it is a razor, and that leaves your soul to bleed. Sometimes love, it is a hunger, and you have only seen it's the road, afraid of dying, that never learns to end. ܬܘܕܝ ܣܓܝ، ܐܠܗܐ ܛܪܐ ܠܟܘ. ܬܘܕܝ ܣܓܝ. ܦܪܓܘܢ̈ܐ ܡܝܩܪ̈ܐ، ܦܘܫܘ ܥܡܝܢܐ. ܥܘܕܘ ܓܙܢܐ ܠܣܬܘܕܝܘ، ܐܝܟ ܕܡܠܝ ܐܬܝ ܠܢ ܙܡܝܢܘܬܐ ܡܘ ܡܬܝܢ ܒܡܢ ܘܓܘܪܫܝܢܐ ܐܕܝܘܡ ܐܝ ܙܡܪܬܐ ܚܕܬܐ، ܛܠܝܐ. ܫܡܝܘܢܐ. ܝܠܐ ܦܪܓܘܢ̈ܐ، ܦܘܫܘ ܥܡܝܢܐ، ܥܘܕܘ ܓܙܢܐ ܠܣܬܘܕܝܘ. ܬܘܕܝ ܓܠܒܐ ܦܪܓܘܢ̈ܐ ܡܝܩܪ̈ܐ، ܦܪܓܘܢ̈ܐ ܗܪܟܐ، ܒܘ ܬܠܒܝܙܝܘܢ ܦܪܓܘܢ̈ܐ ܗܪܟܐ، ܚܘܪܘܢܐ ܗܪܟܐ، ܘܬܘܕܝ ܠܥܠܝܡ̈ܐ ܥܠܝܡ̈ܬܐ Niños de Dios. ܦܪܓܘܢ̈ܐ ܡܝܩܪ̈ܐ، ܐܢܐ ܩܐ ܚܕܪܝܢܐ ܗܪܟܐ ܒܘ ܣܬܘܕܝܘ ܕܚܕ ܣܘܪܝܝܐ، ܐܫܡܗ ܡܬܝܢ ܒܡܢ ܝܘ، ܘܡܬܝܢ ܐܕܝܘܡ ܗܘܠܗ ܠܥܠܝܡܢܝ ܐܡܟܢ ܓܘܪܫܝ ܙܡܪܬܐ ܚܕܬܐ، ܩܨܘܬܝ ܗܪܟܐ ܒܡܬܚܪܐ ܣܘܪܝܝܐ ܡܬܚܝܐ ܫܒܢܐ ܣܘܪܝܝܐ ܣܬ. ܟܡܢܐ ܠܥܠܝܡ̈ܐ ܢܩܐ ܚܠܬܘ ܒܫܝܢܐ ܐܬܝܬܘ، ܗܝܕܪ ܒܘܗܬܘ ܐܕܝܘܡ. ܛܘܝܢܐ، ܬܘܕܬܟ. ܣܘܢ ܐܕܝܘܡ ܡܢ ܙܡܪܬܐ ܓܘܪܫܝܬܘ ܗܪܟܐ ܒܘ ܣܬܘܕܝܘ ܕܘ ܡܬܝܢ ܒܡܢ؟ ܐܕܘ ܟܠܢ ܒܘ ܣܬܘܕܝܘ ܕܘ ܡܬܝܢ، ܟܓܘܪܫܝܢܐ ܐܝ ܙܡܪܬܐ ܚܕܬܐ ܕܝܕܢ، ܐܫܡܗ ܕܝ ܙܡܪܬܐ ܕܝܕܢ ܐܝ ܚܕܬܐ ܛܠܝܐ ܫܡܝܘܢܐ ܝܘ. ܟܓܘܪܫܝܢܐ ܠܗ ܐܕܘ ܗܪܟܐ ܒܘ ܣܬܘܕܝܘ ܕܘ ܡܬܝܢ. ܐܢ ܐܪܒܥܬܝܟܘ ܟܙܡܪܝܬܘ ܐܝܒܐ. ܟܠܗ ܒܣܘܪܝܝܐ ܝܘ، ܠܐ؟ ܐܝ، ܟܠܗ ܒܣܘܪܝܝܐ. ܡܢ ܟܬܝܒܐ ܠܗ؟ ܘܒܢܝ ܟܬܘܠܗ، also، ܟܠ ܚܕ ܗܘ ܡܕܝ ܟܙܡܪ ܗܝ ܟܬܘܠܗ، ܗܘܟܐ. ܟܠ ܚܕ ܟܬܘܠܗ ܩܛܥܐ ܒܝ ܙܡܪܬܐ. ܘܕܝ ܟܪܝܣܬܝܢܐ ܡܠܘ ܠܓܘ ܡܫܓܠܐ، ܓܠܒܐ ܟܝܣܘ ܣܘܪܝܝܐ. ܐܝܕܐ، ܡܢ ܟܬܘܠܗ ܐܝ ܩܛܥܐ ܕܝ ܙܡܪܬܐ؟ ܘܒܢܝ ܟܬܘܠܗ، ܙܕܪ، ܗܘܟܐ، ܗܝ ܟܬܘܠܗ. ܓܫ ܟܠ ܡܕܝ. ܡܟܡܝܬܘ ܥܠ ܣܬܘܕܝܘ ܕܟܬܠܢ ܣܬܘܕܝܘ ܕܣܘܪܝܝܐ؟ ܥܠ ܕܘ ܡܬܝܢ ܟܡܬ، ܟܡܢܐ ܡܕܝ ܫܦܝܪܐ ܝܘ، ܟܡܥܘܢ ܥܠ ܢܫ̈ܐ، ܘܡܬܝܢ ܣܐ ܚܘܪܐ ܡܕܝܕܐ ܝܘ، ܟܘܒܝܢܐ ܫܠܡܐ. ܦܪ̈ܓܢܐ ܡܝܩܪ̈ܐ، ܦܘܫܘ ܥܡܢܐ، ܥܘܕܘ ܟܡܚܘܝܢܟܘ ܐܝ ܕܪܒܐ ܐܥܠܡ̈ܐ ܓܘܪ̈ܫܝ ܘܓܕܘܪ̈ܫܝ ܗܪܟܐ ܥܠ ܐܝ ܙܡܝܪܬܐ ܛܠܝܐ ܫܡܝܢܐ، ܗܢܟܣܐ Niños de Dios، ܟܬܡܪܘܐ ܠܝ ܫܡܝܐ ܐܒܢܐ ܕܐܠܗܐ ܝܘ، ܝܥܢܝ ܛܠܝܐ ܫܡܝܢܐ. ܐܕܝܘܡ ܕܝܠܢܐܝܬ ܟܡܚܘܝܢܟܘ ܐܝ ܙܡܝܪܬܐ ܚܕܬܬܐ. ܬܘܕܝ ܣܓܝ. Hier ist Niños de Dios. Und hier ist unser Song für ܡܪܝ ܓܒܪܝܐܝܠ. ܐܚܢܐ ܟܠܢ ܐܒܪ̈ܐ ܘܒܢܘܬܐ ܕܡܪܝ ܓܒܪܝܐܝܠܢܐ. So lasst uns gemeinsam kämpfen. Nee, nochmal. Okay, sehr gut. Nächste Spur. ܦܪ̈ܓܢܐ ܡܝܩܪ̈ܐ، ܐܢܐ ܩܐ ܚܕܝܪ̈ܢܐ ܗܪܟܐ ܥܡ ܦܠܘܓܝܢ، ܙܡܪܠܗ ܐܝ ܩܛܥܐ ܗܪܟܐ ܒܐܝ ܙܡܝܪܬܐ. ܦܠܘܓܝܢ، ܐܝ ܕܪܒܐ ܡܠܟ ܠܗ ܥܡܘܟ، ܛܘ ܫܦܥ ܘܠܐ ܕܪܫܘ ܓܠܒܐ ܥܠܐ؟ ܐܫܪ ܐܫܡܘ صعبة ܗܘܐ، ܗܡܐ ܩܕܪܝܢܐ ܣܝܡܝܢܐ ܠܗ ܛܘ، ܡܦܩܘܕܝ ܛܘܬܘ ܟܡܪܢܘ، ܛܘ ܗܘܝ. ܡܩܐ ܟܪܘܚܡܬ ܕܙܡܘܪ، ܗܢܝ ܟܡܐ ܐܫܢ̈ܐ ܟܙܡܪܬ؟ ܗܢܝ ܐܘܢܘ ܥܡ ܐܘ ܐܒܪܐ ܕܚܘܠܝ ܗܢܝ 5 ܐܫܢ̈ܐ ܟܙܡܪܝܢܐ، ܟܣܝܡܝܢܐ ܗܘܟܐ ܡܕܘܢܐ. ܐܝ. ܘܡܢ ܦܝܠܢܐ ܟܕܟܘ ܗܫ ܠܘ ܙܒܢܐ ܕܚܕܝܬ، ܡܢ ܟܒܥܝܬܘ ܗܫ ܣܡܝܬܘ؟ ܗܢܝ ܟܠܗ. ܗܬ ܡܟܬܠܐ. ܗܢܝ ܟܠܗ ܚܠܡܢ̈ܐ ܟܝܒܢ ܕܡܝܢܐ، ܒܣ ܕܘܦܩܝܢܐ ܗܘܟܐ ܥܘܕܘ ܣܢ ܐܠܡܢ ܒܘ ܬܠܙܝܘܢ Viva MTV ܗܘܟܐ ܡܕܘܢܐ ܗܢܝ ܕܘܦܩܝܢܐ ܬܡܘ ܗܘܟܐ ܟܒܥܝܢܐ. ܐܢ ܫܐ ܐܠܗ، ܐܢ ܫܐ ܐܠܗ ܕܡܠܟ ܥܡܟܘ. ܟܠܘ ܡܬܝܢ، ܟܡܠܟ ܗܫ ܢܩܚܠܬ ܓܠܘ ܙܡܙܘܡܪܬ ܐܫܡܘ، ܐܘܢܘ ܕܝܣܟ ܢܘܦܩܘܢܘ ܡܝܩܐ ܠܗ ܬܬܐ، ܗܬ ܡܚܬ ܐܟܘ ܦܝܓܐ ܘܟܫܡܥܝܢܐ ܐܫ ܩܘܠܘܟ ܐܘܡܪ ܟܝܬܘ ܡܝܪܐ ܢܩܘܨܘ، ܬܘܕܝ ܓܠܒܐ ܐܠܘܟ. ܒܢܝ ܥܘܕܘ، ܗܬ ܡܢ ܟܘ ܣܝܡܬ، ܥܠ ܡܢ ܟܘ ܕܘܪܫܬ ܐܘ ܡܢ ܟܘ ܟܬܒܬ؟ ܟܘܣܘܢܘ ܟܝܟܐ ܥܠ ܐܝ ܙܡܝܪܬܐ ܕܐܕܝܘܡ ܟܓܘܪܫܝܢܐ ܠܗ، ܛܠܝܐ ܫܡܝܢܐ. ܘܢܩܘܐ ܬܘ ܟܡܬܦܟܪܢܘ ܘܒܠܟܐ ܡܕܐ ܚܣܘ ܕܘܣܐ ܥܠ ܐܝ ܙܡܝܪܬܐ ܛܘ ܟܘܣܐ، ܐܘܟܐ ܛܘ ܟܝܬܒܘ ܐܝ ܙܡܝܪܬܐ. ܐܘܟܐ ܟܘܣܘܢܘ ܟܝܟܐ ܘܐܓܢ ܒܣܪ ܠܐ ܕܘܣܐ ܠܝ ܐܘܟܐ ܝܩܘܪܐ، ܐܘܟܐ ܟܝܟܐ ܟܘܣܝ. ܫܦܝܪܐ. ܗܘܟܐ ܚܝܦܘ ܝܥܢܝ، ܟܝܒܘܟ ܝܬܒܬ ܘܟܬܒܬ ܟܡܐ ܚܒܪ̈ܐ، ܗܘܟܐ ܚܝܦܘ ܟܘܟܬܒܬ ܐܝ ܙܡܝܪܬܐ. ܦܪ̈ܓܢܐ ܡܝܩܪ̈ܐ، ܗܢܘ ܡܪܐ ܕܝܠܢܝܐ ܥܠܝܡܐ، ܟܘܟܬܒܝ ܥܠܒܐ ܙܡܝܪ̈ܝܬܐ، ܓܝܬܒܝ ܒܘ ܣܬܘܕܝܘ ܐܘ ܒܘ ܒܝܬܘ، ܥܠ ܢܩܘܬܐ ܕܡܩܐ ܟܘܓܘܪܫ ܥܡܘܟ ܐܝܢܐ ܩܕ ܟܡܚܕܪܬ ܙܡܝܪܬܐ، ܟܘܟܬܒܬ ܙܡܝܪܬܐ؟ ܕܘܡܢܐ ܕܝ ܕܓܪܝ ܦܠܓܐ ܕܣܥܬ. ܫܘܠܘ؟ ܐܣܝܢܘ، ܐܙ ܒܒܝ ܣܬܐ ܟܣܘ ܝܘ، ܐܣܝܢܘ ܐܥܠܐ، ܝܥܢܝ ܟܘܟܬܒܝܢܐ ܗܝ ܟܣܘ، ܐܘܢܘ ܟܣܘ، ܗܘܟܐ. ܫܦܝܪܐ. ܟܡܚܘܐ ܟܬܠܘܟ ܡܘܗܒܬܐ ܠܘ ܡܕܢܐ، ܝܥܢܝ talent. ܓܠܒܐ ܫܦܝܪܐ. ܚܙܝܢܐ، ܝܥܢܝ، ܣܡܚܬ ܠܝ ܚܝܪܘܢܐ ܥܠ ܘܪܩܐ ܕܘܟ. ܠܒܝ ܟܒܘܟܐ، ܟܡܘܚܐ. ܟܡܘܚܐ. ܐܚܘܢܘܢܐ ܗܝܟܘܢܐ، ܦܪ̈ܓܢܐ ܐܚܢܐ ܠܐ ܝܒܢ ܣܡܝܢܐ rap ܟܡܝܢܐ ܠܗ، ܒܣ ܥܠܝܡܢܝ ܒܫܘܠܘ ܓܠܒܐ ܣܓܝ ܫܦܝܪ ܟܘܙܡܪܝ، ܥܘܕܘ ܟܡܚܘܝܢܟܘ، ܬܘܕܝ ܓܠܒܐ ܒܢܝ، ܟܘܫܘܪܐ ܓܠܒܐ ܐܠܘܟ، ܘܚܙܝܢܐ ܐܝ ܙܡܝܪܬܬܐ ܡܩܐ ܒܣܡܬܘ ܟܬܝܘ، ܥܘܕܘ ܫܡܥܕܠ ܐܗ ܚܒܪܐ ܕܘܟ ܘܒܬܪ ܟܚܙܝܢܐ ܗܬ ܣܐ ܒܘ ܣܬܘܕܝܘ ܟܙܡܪܬ ܐܝ ܩܛܥܐ ܕܘܟ، ܬܘܕܝ ܣܓܝ ܐܠܘܟ ܥܘܕܘ. ܬܘܕܝ. ܦܪ̈ܓܢܐ ܡܝܩܪ̈ܐ، ܦܐܫ ܐܫܡܘ ܐܝ ܟܪܝܣܬܝܢܐ ܡܚܕܠܐ ܪܘܚܐ ܙܡܪܘ ܫܦܩܘܢܘ ܗܝ ܣܐ ܩܛܥܐ ܒܝ ܙܡܝܪܬܬܐ ܛܠܝܐ ܫܡܝܢܐ. Christine, du bereitest dich langsam vor, um deinen Part zu singen in diesem Song. Das ist nicht deine erste Studio- Erfahrung. Du warst ja schon mal im Studio. Aber wie fühlst du dich, dass du heute in einem aramäischen Studio bist? ܠܐ ܬܝܘ ܥܠ ܩܕ ܟܘ ܙܡܪܐ ܒܘ studio، ܒܣ ܐܕܝܘܡ ܡܪܐ ܕܝܠܢܝܐ ܐܬܝܢܐ ܠܘ studio ܕܣܘܪܝܝܐ، ܡܫܠܝܢܐ ܐܝ ܟܪܝܣܬܝܢܐ ܐܝ ܕܪܒܘܢܐ ܐܪܘܟ ܫܝܕܐ ܥܠ ܐܘ ܡܝܕܢܐ. Wie ist es, wieder im Studio zu sein, in einem aramäischen Studio? Ja, es freut mich, hier zu sein, weil ich war schon mal in richtigen Studio und so, aber nie in so einem richtig professionellen. Ja, ich freue mich, hier zu sein, mit meiner Gruppe und so, und ich bin sehr dankbar, also Martin sehr dankbar, dass wir das machen dürfen. Ja, es ist eine sehr schöne Erfahrung und ja. ܬܘܕܝ ܓܠܒܐ. ܦܐ ܓܘܢܐ ܡܠܐ ܘܡܘܟܒܝܢܐ ܠܘ ܡܪܬܝܢ ܬܘܕܝܘܬܘ، ܓܠܒܐ ܣܓܝ ܫܦܝܪ ܟܘ ܫܘܓܠ ܗܪܟܐ ܘܓܠܒܐ ܦܨܝܚܝܬܘ ܕܐܕܝܘܡ ܟܕܘܪܫܝ ܘܓܘܪܫܝ ܗܪܟܐ ܐܝ ܙܡܪܬܬܐ ܛܠܝܐ ܫܡܝܘܢܐ. Dann bin ich mal gespannt, ob der Martin dich stresst, weil der Martin ist ein sehr guter und konsequenter Produzent und dann schauen wir mal, wie das heute läuft mit dem Song. ܦܪܓܘܢܐ ܡܝܩܪܐ، ܦܘܫܘ ܥܡܢܐ، ܗܝ ܣܐ ܟܙܡܪܘ ܐܝ ܩܛܥܐ ܘܟܚܘܙܝܢܐ ܒܐܘ ܡܪܬܝܢ ܟܚܘܣ ܥܠܗ ܐܘ ܠܐ، ܥܠ ܐܘ ܡܪܬܝܢ ܓܠܒܐ ܟܘ ܨܝܡ ܕܩܐ ܥܠ ܐܘ ܙܡܘܪܘ، ܒܣ ܗܝ ܟܬܠܗ ܓܠܒܐ ܡܘܗܒܬܘ، ܓܠܒܐ ܫܦܝܪܬܘ ܟܘ ܙܡܪܘ، ܘܐܚܢܐ ܐܘܢܘ ܣܐ ܟܘܬܠܝ ܠܗ ܟܝܦ، ܚܘܙܝܢܐ ܥܘܕܘ ܡܫܟܠ ܗܝ ܟܙܡܪܘ ܐܝ ܩܛܥܐ. Eins, zwei, drei, ܦܐ ܓܘܢܐ ܡܝܩܪܐ، ܢܦܩ ܐܘ ܒܢܝ ܟܘ ܬܘܫ ܒܙܡܪܬܐ ܚܙܝܘܢܘ ܩܝ ܢܦܩ، ܠܝܟܘ ܐܙܠܐ، ܟܠܐ ܗܪܟܐ ܠܪܘܠ. ܒܢܝ، ܡܟܣܐ ܝܘܬ؟ ܟܘ ܟܘܬܒܢܘ، ܐܢܝ ܟܘ ܓܘܪܫܝ ܩܪܥܝ ܠܘܟ ܫܘܓܠ ܗܘܟܐ، ܓܠܘܙܡ ܟܘܬܒܢܘ ܪܚܬ، ܝܥܢܝ ܩܘܠ ܒܠܚܘܕܐ ܗܘܟܐ، ܝܥܢܝ. ܓܠܒܐ ܫܦܝܪܘ، ܟܡܝܠܘ ܐܝ ܙܡܪܬܘ؟ ܟܡܝܠܘ ܥܘܕܘ، ܐܝ. ܓܠܒܐ ܫܦܝܪܘ، ܐܝܢܐ ܩܝܐ ܟܡܘܢܘ ܟܒܢ ܥܒܪܝܢܐ ܥܡ ܚܕܘܝܐ. ܟܒܢ ܥܒܪܝܢܐ، ܝܐ. ܢܩܘܬܐ ܕܟܘܝܐ ܗܘܟܐ ܚܟܙܐ ܠܗ ܪܘܚܐ، ܛܘ ܟܘ ܡܟܡܠ ܫܘܓܠܘ. ܒܠܚܘܕܐ ܛܘ ܟܘ ܡܬܦܟܪ ܚܐ. ܣܓܝ ܫܦܝܪ. ܐܠܗܐ ܛܘܪܐ ܠܘܟ، ܐܝܢܐ ܩܝܐ ܚܘܙܝܢܐ ܥܒܪܝܢܐ ܥܡ ܐܘ ܒܢܝ، ܚܘܙܝܢܐ ܐܝ ܙܡܪܬܘ ܐܝ ܕܪܒܐ ܟܡܠܟܘ ܥܡܗ. ܬܘܕܝ ܐܠܘܟ. ܬܘܕܝ. ܒܢܝ، ܐܝ ܕܪܒܐ ܟܘ ܡܠܟ ܥܡܟܘ ܐܘ ܕܪܘܫܘ ܕܝ ܙܡܪܬܘ ܓܪܘܫܘ؟ ܝܐ، ܗܘܠ ܥܘܕܘ ܛܘܒܐ ܟܠ ܡܕܐ، ܐܘ ܡܪܬܝܢ ܟܘ ܡܥܒܢ ܠܢ ܬܘ ܡܕܐ ܝܩܘܪܘ ܗܘܟܐ، ܝܥܢܝ، ܐܘ ܘܩܬ ܟܘ ܫܘܦܚ ܛܘܒܐ ܬܘܕܝ ܐܠܝ ܚܘܣܬܐ ܗܪܟܐ. ܘܗܘܟܐ ܟܘ ܓܘܪܫܝܢܐ، ܦܐ ܥܘܕܘ ܟܘ ܓܘܪܫ ܐܘ ܦܠܘܓܝܢ، ܐܘ ܣܒܢ ܗܫܟܐ ܓܘܪܫ ܐܝ ܟܪܝܣܬܝܢܐ، ܗܘܟܐ ܚܘܙܝܢܐ. ܗܫ ܠܐ ܡܫܝܠܝ ܠܘܟ ܐܝ ܙܡܪܬܘ ܥܠ ܡܢܝܘ، ܐܝ ܡܥܢܐ ܕܝ ܙܡܪܬܘ ܡܢܝܘ، ܥܠ ܡܢܗ ܐܡܝܠܗ ܐܗ ܚܒܪܐ؟ ܗܝ، ܐܘܢܘ ܐܘ ܦܠܘܓܝܢ ܟܬܝܒܘ ܠܢ ܘܗܫ ܒܘ ܒܝܬܘ ܡܬܦܟܪ ܠܢ ܥܠ ܡܢ ܟܒܢ ܟܘܬܒܝܢܐ ܘܗܘܟܐ، ܟܘ ܙܝܢܐ ܓܠܒܐ ܢܘܫ̈ܐ، ܕܡܝܢܐ ܗܬ ܟܡܥܘܢܬ ܠܢ، ܟܝܬ ܢܘܫ̈ܐ ܣܢܐ ܠܐ ܟܡܥܘܠܝ ܠܢ، ܟܒܥܝ peace ܐܠܝܢܐ. ܟܝܬ ܢܘܫ̈ܐ ܗܘܟܐ ܘܟܝܬ ܢܘܫ̈ܐ ܗܘܟܐ، ܝܥܢܝ. ܘܥܠ ܗܘܟܐ ܟܣܘܠܢ ܘܟܡܬܦܟܪܝܢܐ. ܒܣ ܐܡܐ ܠܐ ܟܘܡܝܢܐ ܣܬܢܐ ܒܣ ܟܝܬ ܢܘܫ̈ܐ ܟܒܥܝ ܠܢ peace، ܟܘܡܝܢܐ ܣܬܢܐ ܟܝܬ ܢܘܫ̈ܐ ܕܟܡܥܘܢܝ ܠܢ، ܕܡܝܢܐ ܣܘܪܝܘܝܐ ܙܐ ܕܡܝܢܐ ܥܕܐ. ܬܘܕܝ، ܝܥܢܝ، ܕܝܣܐ. ܫܦܝܪ. ܘܡܪܬ ܟܘܒܥܬ ܕܐܡܪ ܘܒܝܢܝ ܟܘܡܪ ܢܩܘܬܐ ܕܠܐ ܟܠ ܢܘܫܐ ܟܬܠܗ ܐܘ إمكان ܕܡܥܘܠ ܠܢ، ܘܟܘܒܐ ܥܘܕ ܡܠܐ ܟܘܒܐ ܬܘܕܝܘܬܐ ܕܣܘܪܝܘܝܐ ܣܬ ܟܘܣܡܝܢܐ ܡܬܚܪܣܬܐ ܥܡܝܢܐ، ܒܣ ܡܦܪܓܘܢܐ ܡܝܩܪܐ ܟܕܘܡܟܘ. ܐܝܟܐ ܬܘܝܬܘ ܡܥܘܢܝ ܐܘ ܥܠܡܐ ܬܘܠܗ ܡܘܗܒܬܘ، ܣܡܝ ܡܪܐ ܠܝ ܣܘܪܝܘܬܘ، ܓܠܘܙ ܡܥܘܢܝܢܢܐ. ܗܬܘ ܣܬܐ ܬܥܒܝܬܘ ܒܙܡܪܬܝܘ، ܒܘ ܚܝܠܘ ܕܠܘ، ܕܝܢܐ ܩܕ ܡܪ ܓܒܪܝܐܝܠ، ܝܢܐ ܩܕ ܟܬܘܝ محكمة ܕܡܪ ܓܒܪܝܐܝܠ. إن شاء الله ܟܠ ܡܪܐ ܟܡܠܟ ܛܘ ܥܠ ܐܝ محكمة. ܘܣܓܝ ܫܦܝܪ ܢܩܚ ܠܗ ܬܘܟܝܒܝ ܕܘܡܘܢܘ ܕܣܡܟܘ ܐܝ ܙܡܪܬܝܘ ܡܪܐ ܓܠܒܐ ܕܘܡܘܪܘ ܣܡܟܘ، ܕܘܡܘܪܘ ܝܥܢܝ wie ein Wunder، wie ein ܡܪܐ ܫܦܝܪܘ ܓܠܒܐ ܣܡܟܘ. ܘܥܘܕܘ ܣܬܐ إن شاء الله ܟܡܠܟ ܛܘ ܥܡܝܟܘ ܟܬܘܝܬܘ ܓܠܒܐ ܡܟܫܪܐ ܒحياتܟܘ، ܒܙܡܪܝܘܬܢܝ ܕܟܘܣܡܝܬܘ، ܘܐܝ ܙܡܪܬܘܬܟܘ ܐܝ ܚܣܬܘ ܛܠܝܐ ܫܡܝܘܢܐ. ܗܘܟܐ، ܫܡܢ ܕܘܡܢ ܬܘܕܝ. Ey, die Latenz, das stört voll. Ist das immer noch? Warte mal. Aber richtig. Wie, was? Warte, warte, warte. Die Laterne? Das ist. Nein, nein, ja, ja, ich weiß schon. Ja? Ja, jetzt ist ein bisschen besser. Ja. Weiter, weiter. Oh Mann, Alter. Weiter, weiter. Was war? Nochmal. Neu, nochmal. Ich find's cool so. Von links, ja, auf jeden Fall. Das machen wir wieder. Okay, nochmal. So was. Okay. ܦܪܓܘܢܐ ܡܝܩܪܐ ܡܛܝܢܐ ܗܪܟܐ ܠܝ ܚܪܝܬܘ ܕܡܬܚܪܣܝܕܢ ܝܘܡܐ ܕܗܝܐ ܐܕܝܘܡܐ ܥܡ ܢܝܢܝܘܣ ܕܝܘܣ ܐܒܢܐ ܕܐܠܘܗܘ ܐܘ ܛܠܝܐ ܫܡܝܘܢܐ. ܟܡܠܢ ܐܝ ܙܡܪܬܘ، إن شاء الله ܗܘܝܘ ܓܠܒܐ ܒܣܡܬܘ، ܬܘܕܝܘܬܘ ܢܩܚ ܠܗܬܘ ܠܘ ܡܬܝܢ ܒܡܢ ܟܬܝܘ ܗܪܟܐ ܐܘ ܣܬܘܕܝܘ ܐܝܕܐ ܗܪܟܐ ܒܪܝܪܐ ܒܕܢܒܪܘܟ. ܬܘܕܝ ܓܠܒܐ ܐܠܟܘ ܥܠܝܡ̈ܐ ܕܐܬܝܬܘ ܕܪܒܘ ܪܚܘܩܘ، ich danke dir auch, dass du von weit her hier hingekommen bist. Es war sehr schön. ܓܠܒܐ ܝܘܡܐ ܒܣܝܡܐ ܡܫܦܥܠܢ ܥܡܝܟܘ ܘܟܒܥܢܘ ܢܩܚ ܠܗܬܘ ܡܘ طرف ܣܘܪܝܘ ܙܬ ܕܘܡܟܘ ܬܘܕܝ ܓܠܒܐ. ܘܟܛܠܒܝܢܟܘ ܠܘ ܙܒܢܘ ܕܚܬܝܬ ܟܘܫܘܪܐ ܘܬܘܝܐ ܕܡܠܟ ܟܠ ܡܪܐ ܥܡ ܠܒܝܟܘ ܬܘܝܬܘ ܡܟܫܪܐ ܒحياتܟܘ. ܬܘܕܝ ܓܠܒܐ ܡܦܪܓܘܢܐ ܟܕܒܘܢܘ ܐܢܐ ܩܐ ܐܘ ميكروفون ܠܥܠܝܡ̈ܐ ܗܢܟ ܣܬܐ ܕܘܡ ܐ ܬܘܕܝܘܬܬܐ ܘܕܘܡ ܐ ܫܠܘܡܬܐ ܟܕܒܝܢܐ ܠܗ ܒܩܡܬܐ ܠܘ ܣܘܢ. ܬܘܕܝ ܣܘܪܝܘ ܙܬ ܠܘ ܡܬܝܢ ܣܬܐ، ܣܡܠܢ ܗܪܟܐ ܐܝ ܙܡܪܬܘ ܒܣܬܘܕܝܘ ܐܝܕܐ. ܟܘܒܥܢܘ ܫܠܘܡܐ ܣܬܐ ܐܡܝ ܠܒܒܝ، ܠܚܘܪܘܢ ܐܝܕܝ، ܝܥܩܘܒ ܡܟܝܠ، ܡܫܦܥܠܢ ܗܪܟܐ ܝܘܡܐ ܒܣܝܡܐ، ܐܝ ܙܡܪܬܘ ܟܘܡܢܐ ܗܘܝܘ ܛܘܬܘ، ܬܘܕܝ. ܬܘܕܝ ܐܠܘܟ ܣܘܢ. ܕܒܝܢܐ ܠܟܪܝܣܬܝܢܐ ميكروفون ܗܝ ܟܕܘܡܘ ܒܐܠܡܢܝ، du kannst gerne auf Deutsch deine Grüße geben. Ja, ich grüße meine Familie, meine Freunde. Ja, und ich bedanke mich sehr bei Martin und bei Suryoyo-Sat, dass wir das machen durften. Ja. Danke dir auch. ܐܢܐ ܟܒܥܢܐ ܬܘܕܝ ܓܠܒܐ ܠܣܘܪ̈ܝܝܐ ܙܕܐ ܓܢ، ܝܥܢܝ ܟܝܒܢ ܠܘ ܬܠܘܙܝܘܢ ܡܕܐ ܫܦܝܪܐ ܝܐ. ܓܠܒܐ ܬܘܕܝ ܪܒܐ ܠܡܬܝܢ، ܐܓܢ ܟܝܒܢ ܓܘܪܫܝܢܐ ܗܪܟܐ. ܘܟܒܥܢܐ ܫܠܡܐ ܠܡܝ ܠܒܒܝ ܗܘܟܐ ܬܘܕܝ. ܐܢܐ ܙܐ ܟܐܡܪܢܐ ܬܘܕܝ ܠܣܘܪ̈ܝܝܐ ܙܕ ܩܐ ܕܪܝܢܐ ܣܡܝܢܐ ܘܡܕܢܐ، ܬܘܕܝ ܓܠܒܐ ܠܡܬܝܢ ܣܬܐ، ܬܘܠܐ ܠܐܢܘܫܢ ܨܢܐ، ܟܐܡܪܢܐ ܐܢܐ ܣܐ ܫܠܡܐ ܠܡܝ ܘܒܒܝ und ja، ܬܘܕܝ. ܡܦܪ̈ܓܘܢܐ ܡܝܩܪ̈ܐ، ܐܢܐ ܩܐ ܡܕܐ ܓܠܒܐ ܕܝܠܢܝܐ، ܐܝܢܐ ܩܐ ܩܕܡܝܬܐ ܓܘ ܢܦܩ ܒܣܘܪܝܝܐ ܙܕ ܐܝ ܙܡܪܬܐ ܚܕܬܐ ܕܢܝܢܝܘܣ ܬܕܝܘܣ، ܛܠܝܐ ܫܡܥܝܘܢܐ، ܦܘܫܘ ܥܡܢܐ ܐܢܐ ܩܐ ܐܝ ܙܡܪܬܐ ܘܐܘ ܒܝܕܝܘ ܚܕܬܐ ܕܢܝܢܝܘܣ ܬܕܝܘܣ. ܒܠܥ ܡܩܕܡ ܡܚܘܝܟܘ ܐܘ ܒܝܕܝܘ ܟܛܪܝܢܐ ܐܝ ܟܪܝܣܬܝܢܐ ܢܩܐ ܐܚܪܬܐ ܙܡܪܐ ܐܘ Refrain. Wir möchten einmal, dass du den Refrain a cappella singst für die Kamera und dann zeigen wir den Zuschauern das Video. Okay. ܫܝܢܐ ܘܫܠܡܐ ܟܡܠܝ ܣܘܪܝܝܬܘܢܐ. ܬܘܟܘ ܘܡܪܘ ܣܘܪܝܝܐ، ܣܘܪܝܝܐ ܗܬܘ. ܠܐ ܢܪ ܟܚܘܝܐ، ܐܢܐ ܣܘܪܝܝܐ ܢܐ، ܘܫܠܡܐ ܐܝܟܐ ܝܐ، ܕܡܢܝܐ ܐܝܢܐ ܒܝܬܐ، ܐܝܟܐ ܝܐ، ܘܫܝܢܐ ܘܝܐ ܚܘܢܘܬܐ، ܘܒܝܬ ܗܝܕܢ ܒܣ ܒܡܠܟܘܬܐ، ܟܬܒܝܢܐ ܩܪܝܢܐ ܥܠ ܟܦܐ ܢܫܝܦܐ، ܣܝܦܐ ܕܐܠܦܐ، ܐܠܗܐ ܡܚܣܐ ܥܡ ܡܝ̈ܬܐ، ܘܫܝܕܐ ܟܓܪܫ ܠܒܝܢܐ، ܥܡܪ ܘܡܢܝ ܣܘܪܝܝܐ ܡܢܝܢܐ، ܟܙܥܝܢܐ ܒܣ ܡܘ ܐܠܗܐ ܘܪܒܐ، ܟܡܣܥܪܝܢܐ ܠܘ ܣܘܪܝܝܐ ܠܢܐ ܘܠܒܐ، ܐܚܢܢܐ ܘܕܫܡܢ ܐܝܕܢ، ܐܢܓܝ ܟܛܥܝܢܐ ܐܫ ܡܝܕܢ، ܠܐ ܓܠܒܐ ܡܢܐ ܟܡܥܘܢܝ ܠܣܘܪܝܝܐ ܐܝܕܢ، ܐܢܓܝ ܟܡܓܘܠܝ ܟܡܕܓܠܝ ܓܘܠ ܥܝܢܝܢܐ، ܠܝܬܘ ܠܝܒܘ ܚܕܘ ܣܘܪܝܝܐ ܠܐ ܠܝܬܘ، ܥܡ ܦܝܣܝ ܟܡܨܝ ܒܝܬܘ ܒܥܝܢܘ. ܫܝܢܐ ܘܫܠܡܐ ܟܡܠܝ ܣܘܪܝܝܬܘܢܐ. ܬܘܟܘ ܘܡܪܘ ܣܘܪܝܝܐ، ܣܘܪܝܝܐ ܗܬܘ. ܥܡ ܚܕܕܐ ܐܝܕܐ ܒܐܝܕܐ، ܡܪܟܠܝ ܟܪܝܬܐ، ܛܠܝ ܫܡܥܝܘ، ܛܠܝ ܫܡܥܝܘܢܐ. ܥܡ ܚܕܕܐ ܐܝܕܐ ܒܐܝܕܐ، ܡܪܟܠܝ ܟܪܝܬܐ، ܛܠܝ ܫܡܥܝܘ، ܛܠܝ ܫܡܥܝܘܢܐ. ܠܐ ܢܪ ܟܚܘܝܐ، ܐܢܐ ܣܘܪܝܝܐ ܢܐ، ܘܐܬܪܐ ܥܝܢܝ ܝܐ، ܐܢܐ ܐܒܪܐ ܕܒܒܝ ܢܐ. ܗܢܝ ܕܟܓܝܡ ܐܝܟܐ ܟܬܢ ܠܝܟܐ ܟܙܢ، ܟܬܢ ܬܡܫܝܠܝܠܝ، ܗܢܐ ܟܠܢ ܡܢ. ܗܬܝ ܟܠܐ ܟܬܠܐ ܡܥܢܐ، ܗܬܘ ܠܐ ܦܗܡܘܬܘ ܠܐ، ܫܡܥܘ ܛܘܡܬܟܘ ܡܝܢܐ، ܒܠܟܝ ܠܐ ܓܪܚܡܘܬܘ ܠܐ. ܗܝܢܐ ܣܘܪܝܝܐ ܟܪܚܡܐ ܟܒܪܒܢܕܝ ܕܝ، 1914 ܐܠܗܐ ܡܚܣܐ ܥܡ ܡܝ̈ܬܐ. ܟܡܐ ܡܢ ܒܬܐ ܒܣܘܠܐ ܒܐܝܕܝ ܟܠܐ ܬܒܝܪܐ ܡܝܕܝ ܟܝܬܐ ܡܘ ܥܡܕܝ ܬܚܬ ܝܪܘܟ ܩܝܠܐ. ܐܪܒܥܝܢܐ ܩܝܡܝܢܐ ܦܬܚܝܢܐ ܥܝܢܐ ܟܡܘܬܘ ܠܢ ܛܥܝܢܐ ܐܛܥܝ ܡܢܐ. ܐܚܢܐ ܟܘܡܝܢܐ ܘܥܡ ܕܐܠܗܢܐ ܟܢܘܦܝܢܐ ܥܠ ܟܦܐ ܟܝܬܐ ܩܘܡܝܢܐ. ܘܝܣܘܣ ܓܠܝܐ ܥܡ ܐܠܗܐ ܝܘܡܐ ܕܚܘܫܒܐ ܟܠܐ ܕܘܬܝ ܒܡܠܟܘܬܐ. ܫܝܢܐ ܘܫܠܡܐ ܟܡܠܝ ܣܘܪܝܝܬܘܢܐ. ܬܘܟܘ ܘܡܪܘ ܣܘܪܝܝܐ، ܣܘܪܝܝܐ ܗܬܘ. ܥܡ ܚܕܕܐ ܐܝܕܐ ܒܐܝܕܐ، ܡܪܟܠܝ ܟܪܝܬܐ، ܛܠܝ ܫܡܥܝܘ، ܛܠܝ ܫܡܥܝܘܢܐ. ܥܡ ܚܕܕܐ ܐܝܕܐ ܒܐܝܕܐ، ܡܪܟܠܝ ܟܪܝܬܐ، ܛܠܝ ܫܡܥܝܘ، ܛܠܝ ܫܡܥܝܘܢܐ. ܠܐ ܢܪ ܟܚܘܝܐ، ܐܢܐ ܣܘܪܝܝܐ ܢܐ، ܐܫ ܡܣܘܢܓܝ ܒܣ ܣܗܪܝ ܟܡܝܐ، ܟܪܚܢܐ ܐܚܘܢܢܐ ܠܝܟܐ ܙܢ، ܐܙܢ ܒܘ ܕܪܒܬܐ، ܐܚܠܝ ܠܐ ܟܠܢ، ܝܐ. ܠܒܝ ܟܕܝܩ ܐܚܘܢܢܐ ܐܝܟܢܐ ܕܠܐ ܫܠܡܐ ܐܙܠܐ ܐܢܫ̈ܐ ܡܦܪ̈ܓܢܐ، ܥܠ ܐܝ ܡܘܙܝܟ ܟܢܦܩܘ ܡܢ ܠܒܝ ܟܒܥܢܐ ܫܠܡܐ ܠܒܒܝ ܘܐܡܝ. ܘܛܝܪܐ ܟܚܝܕܪ ܬܚܬ ܕܫܡܝܐ، ܐܝ ܐܪܥܐ ܢܫܦܬܐ ܒܥܝܢܝ ܣܪܬܐ، ܟܙܡܠܝ ܚܝܠܐ ܘܥܡ ܐܠܗܐ ܡܫܡܥܢܐ ܘܥܡܐ ܐܡܪܐ ܕܐܠܗܐ. ܠܐ ܡܓܓܠܝܬܘ ܦܝܣܐ ܠܐܚܪܢܐ، ܐܢܐ ܐܬܝܐ ܡܢ ܛܘܪܐ ܕܟܦܐ، ܬܪ ܥܒܕܝܢ ܘܒܝܬܐ ܕܟܠܝܢܐ، ܫܡܥܘ ܐܠܦܐ ܩܘܠܐ ܠܐ ܢܪܘ ܚܝܢܐ. ܫܝܢܐ ܘܫܠܡܐ ܟܡܠܝ ܣܘܪܝܝܬܘܢܐ.